रूपामोहर हरियपवित्रपवित्रवा नर्मदे सिन्धु कावेरी जलसिन्धु भवपुर्घेत्रभया गङ्गा प्रवाहात् पुष्करणी जङ्गमनी च जमुने चैव गोदावरी सरस्वती नर्मदे सिन्धु कावेरी जलसिन्धु भवपुर्घेत्रभया गङ्गा प्रवाहात् पुष्करणी तीर्थानि स्नानकाले भवन्ति अहोविद्यार्थो सिद्ध्यार्थं भविष्य प्रशान्तो ये सकलकल्याण। ओम पाप कर्माहं पापात्मा पाप सम्भवं त्राहिमं पुण्डरीकाख्यं स्वरूपाम हर हरि अपवित्र पवित्र वा हरिकानुरोचित गोविन्द पुण्डरीकाख्यं रक्षावाहं शरणागतं। श्री विष्णु पुण्डरीकाख्या नमः। श्री विष्णु पुण्डरीकाख्या नमः। श्री विष्णु पुण्डरीकाख्या नमः। चन्दना स्वाहा पवित्र वापनाशन वापनाहितनित्यं लक्ष्मीवसदा पुरोधेदत कुज्जात् परय बन्धन भर्तन हस्तं ककालन कुजनो नारायणाय अवैमत्रावतो दधि संगुरुबुधराब्राह्मणं श्रीसकलकिञ्जपत्नाहोरात्रिण क्षेत्रं लोकमैधानं तद्भलोकमैधानं कशवकशवत्राय चं जमदगनेत्राय चं देवनाथाय चं तर्जनं च तर्जनं तर्जनवासनं पुण्यं वापनाशनं आपादं हितनित्यं लक्ष्मीवसदा करोत परय गन्धन भर्तन हस्तं ककलानि कुज्जान नमो भगवते वासुदेवाय सनकदेवीरविष्टयो आप भवन्तु विताय चन्द्ररवि त्रिवन्दन। ॐ भोगवामि भगवामि तव भवामि तद्विष्णु परं पदं सदा पिता सर्वपिता धर्मपिता हि परमं तपं पितरि प्रीतिमापन्ने प्रियन्ति सर्वं देवता पितृदेवाय वै मत्रावतो न ॐ भोगवामि भगवामि सह भवामि। ॐ तद्विष्णु परं पदं सदा पश्चिम श्री देवी भवतोकरातं विष्णु नारायणाय कालसर्वविष्णुदेवा वै मत्रावतो न गुरुबुधनाग्रहणं ओटमन्त्र च तुळदेव रोचि वटु गायत्री तं ब्रह्म रुचि वटु देवता वटु ग्रहणे विनि ओं ह्रीं क्रीं त्रीं ब्रह्मकाय नमः। तं ब्रह्मा तं विष्णु तं रुद्रं तं हिन्दुतापतिं पृष्ठाभ्यां नमः मध्यमाभ्यां वदं अनामिकाभ्यां सह करतलकरुपृष्ठाभ्यां सह शिरसे च शिखाय वदं बगीचार फुलं हरिका सर्वदेवीरभीष्टयो आप भवन्तु श्रेष्ठतलकिर्धागत्नाहोरात्रिरखेत्राणि भारतं तं ब्रह्मा तं विष्णु तं रुद्रं तं हिप्रजापत्यनः तं त भगवानाथ वटुर हुरतलकै श्रेष्ठतलकिर्धागत्नावटुपद्माकिमितवाचं कथममारि कृष्णं धास्तं नास्ति द्रोति लभतेषां जयतेषां कृततेषां पराजय मङ्गलं नमो भगवते वासुदेवाय तद्विष्णु परं पदं सदा पश्चिमे श्रीं देवी भूतग्रातं विष्णु नारायण मावहि मातामही प्रमातामही वृद्धमातामही न श्राद्ध सङ्कलमहं करिचुं जावन्तु विविधं गङ्गारमावै मत्र पैसा पनि गङ्गारमावै मत्र जमुनि चैव गोदावरी सरस्वती नर्मदे सिन्धु कावेरी जले सिञ्चिते भवपुरुक्षेत्रभया गङ्गा प्रवाहतोष्कनिजम् एतर्वतीर्थानि सङ्कल्पकाले भवन्ति विविद्यार्थं सिद्ध्यार्थं तद्भविन्द्रव्रतं भारतवरुण हरि शङ्करपाणे द्वारिकालुतु गोविन्द पुण्डरीकाक्षं रक्षावाहं शरणगतं हि देहि देहि शरीं देहि तमेव पौत्रपौत्रं तं देहि गुरु भगवति शुभं भवन्तु शुभारे भवन्तु सद्भारिष्टशान्तिरस्तु विष्णु विष्णु शुक्लाम्बरं धर्मं विष्णु शशिवर्णं चतुर्भुजं प्रसन्नप्रशान्तै भागवतोपकरण हरिशङ्करचक्रदापाणे द्वारिकानुलोचुत गोविन्द पुण्डरीकाक्षं रक्षावाहं शरणागतम् अद्य विशिष्ट भारत भारत कन्या जगदीपे वृष चन्द्रवासी कृष्णपक्षे एषमावश्यति यथास्थानपस्ति भौमादिगृहोजुगलवणकर्णमुहूर्तिकाङ्का केशमुरदिविशेषण विशिष्टायां पुन्नाङ्पुन्नाकृतो नागसमुद्रज्योतिर्मतपूर्णचन्द्रनामध्येयं मातामही प्रमातामही वृद्धमातामही श्राद्ध सङ्कलमहं करिष्यं जावन्तु विविधं दुरङ्गमं ज्योतिषां ज्योतिरसंसदेव शिवसङ्कल्पमस्तु संलपित च कर्माणि फलसिद्धिरस्तु। यज्जागृतो दुरोदयितो ज्योतिरसंसदेव शिवसङ्कल्पमस्तु संलपित च कर्माणि फलसिद्धिरस्तु निर्विघ्नमस्तु शुभं भवन्तु शुभारे भवन्तु सद्भारिष्ट शान्तिरस्तु सर्वे भवन्तु सुखिनं सर्वे सन्तु निरामया। तमी भद्राणि पश्यन्तु मा भागा विश्वदेवा परपदमा बेमत्रावतु स्वागतं स्वागतं गत स्वागतं नारायण विषितवाय कालसर्प विषितवाय लुचुंसुत विषितवाय कामधेम विषितवाय आवाहिमत्रावतोदादितं स्वागतं स्वागतं गत स्वागतं आवाहिमत्रावतोदादितं वेदानाग्रहाण सर्वदेवीरभीष्टयो वाप भवन्तु वितय सुन्दर विश्रवन्तरा नारायण विषित गुवापुरे गुवापुरे नारायण विषितवाय वाहिमत्रावतोदादितं गुरु स्नानं गोच स्नानं गोच स्नानं गोच गन्धद्वारा धरातिष्ठं नित्यवृष्टिं कुरीचुनि ईश्वरेवा तद्भावभूता संत्वायिमं हयंचरं पुष्पं गोचर धूपयं सा दीपयं सा धूप दीपपार बघा दीपयं सा धूप दीपमालाते सद्भार्वणाते सहतनु दीपयं सा धूपयं सा धूप दीपमालाते सद्भार्वणाते सहतनु पाणभोजर नारायण विशुद्धवामावत्रास नारायण विशुद्धवाय हे मंडळे ज्ञानमोचर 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 नारायण विशुद्धाय मंडळे आसन नमः नारायण विशुद्धाय मंडळे पादासन नमः नारायण विशुद्धाय मंडळे पाद्य नमः अर्घ्यं स्वाहा गन्धाय नमः चंदन खाली फुलं तर गन्धद्वाराधराधिष्ठं धूपयं स्वाहा दीपयं स्वाहा धूपदीपमालार्थे सद्भार्वणार्थे सहतनुत्पाणभूत कालसर्विषदमावैमत्रावतो दधिशङ्करागौतमाभागविषदमावरवद मावैमत्रावतो कुधनिषो जपरि स्वागतं स्वागतं वस स्वागतं कालसर्विषदवायमण्डले स्नानं सदा स्नानं वर्ष गन्धय नमः पुष्पं वर्ष धूपयं स्वाहा दीपयं स्वाहा धूपदीपमालार्थे सद्भार्वणार्थे सहतनुत्पाणभूत आगतमा कुधनिषो जपरि स्वागतं स्वागतं वस स्वागतं पुटे पुटे ओम नमो भगवते वासुदेवाय शरणदेवीरभीष्टयो आप भवन्तु वितय सन्दर्भ वित्र हात धुते तद्विष्णु परं पदं सदा पश्चिमेश्वरेण देवी भूतग्रासं विष्णु नारायणमावै कुधनिषो स्वागतं स्वागतं माता मही प्रमाता मही वृद्धमाता मही त्वमेव माता सविता त्वमेव त्वमेव बन्धु च सखा त्वमेव त्वमेव विद्यं राजेव त्वमेव त्वमेव सर्वं मम दैवतं पिता सर्वपिता सर्वपिता हि परं तपं पितरे पितृवापन्ये प्रियदिसद्भं देवता माता माता वृद्धमाता हे स्नाने उर्सर गङ्गे च जमुने चैव गोदावरी सरस्वती नर्मदे सिन्धु कावेरी जले सिञ्चने देवभो कुरुक्षेत्रमया गङ्गा प्रभातोस्कणितं एतर्वरतीर्थानि स्नानकाले भवन्त्यः अभिविद्यार्थो सिद्धार्थं सद्वविघ्न प्रशान्तये भागवतोपकरण हरि शङ्खचक्रगदापाणे द्वारिकानुलोचुत गोविन्द पुण्डरीकाख्यं माता प्रमाता वृद्धमाता वरुणकाल भीते जमदारे यमण्डले स्नानी वर्ष स्नानी वर्ष स्नानी वर्ष बस पाणी ते लुगार पुसी दे ओम मानस्तोके मानो आयुष्मानो गोपमानो मानविद्रैवरत्नं कवितवासनं हिमजले स्नान सिन्धुटिका सिन्धुटिका ओम मानस्तोके मानो आयुष्मानो गोपमानो গেল মামা ওটা आधी सिंधू तापरे कुंड। দে সিন্দুর দে সিন্দুর সিন্দুর गाडी गाडी केलेली ना ନା ଗାଡ଼ି ଚଲେଇନି ଆହୁରି ମାସ ଦେଢ଼ ମାସ। हा। ॐ सिन्दूरस्य महापुण्यं पवित्रमापनातनम् आपादं हीतनित्यं सिन्दूरेव प्रधानस्य सिन्दूरस्य महापुण्यं पवित्रमापनातनम् आपादं हरितनित्यं वक्रीभवते हरि ओं नमो भगवते वासुदेवाय सर्वदेवीरविष्टयो आपो भवन्तु वेतय सन्दनवित्रवन्दना श्रेष्ठचलपिण्डपत्नावहोरात्रि चन्दनचर्चितवासनं पुण्यं पापनाशनम् आपादं हरितनित्यं वक्रीभवते सर्वदा ॐ नमो भगवते वासुदेवाय एताय सुवासिं प्रेताय एतं सिन्दूरं समर्पयामि गन्धं समर्पयामि पुष्पं समर्पयामि धूपयं समर्पयामि ते ॐ गन्धद्वाराधराधिष्ठं पाद आगे पाद गन्धद्वाराधराधिष्ठं ताପରେ କଣ୍ଠ ଗନ୍ଧଦ୍ୱାରାଧରାଧିଷ୍ଠं ନିତ୍ୟବୃଷ୍ଟିं କୁରିଏସୁଣି ତାପରେ ଶିରରେ ॐ कश्यप कश्यपत्राय चं जमदग्नेत्राय चं देवनात्राय चं तनेमस्तुत्राय चं फुलदे ॐ मन्त्रहीनक्रियाहीनं भक्तिहीनादरं यत्पुरुषमादेवं परिपूर्णं ददातु मे ईशं नमाह्यत्रावतवदाधीशं होलिगे यार सचिन सर्वदेवीरभीष्टयो आप भवन्तु वितयो सन्दर्भवित्रवन्दना। सुभाषिनी विनेताय सदा पाराधनिक सदा पाद्यं सदा अर्घ्यं सदा गन्धं सदा धूपयं सदा दीपयं सदा धूप दीप बालरते सद्बार भणार्थे सहचन्दन पुष्पाणि सदा। देवीर विष्णयो आप भवन्तु वितयो सन्दरवित्रवन्तरश्रेष्ठत लक्ष्मी जगत्ना उहरात्रिन घेत्राणि रसो लोकमैशाणं सन्तो लोकमैशाणं कश्यप हस्यरक्षन् देवीर विष्णयो आप भवन्तु वितयो सन्दरवित्र चन्द्र चन्दन फुल धूप दीप चौके ওম গন্ধদ্বারাধারাধিষ্ঠম নিত্যদৃষ্টিম করে শুনি শ্রী আগে চন্দন তারপরে ফুল তারপরে ধূপ তারপরে দীপ। সনদেবীর বিষ্টয় आप भवन्तु वितय सन्दर वित्र गन्धय नमः। पुष्पं भोज धूपयं सः फुल काय ଖାଲି ଧୂପ ଲଗେଇ ହଁ ଧୂପୟं ସହ ଦୀପୟं ସହ ଧୂପ ଦୀପ ମାଲାର୍ଥେ ସର୍ବର୍ପଣାର୍ଥେ ସହ ଚନ୍ଦନ ପୁଷ୍ପାଣି ଭୋଜ। ଏଠି ବିଷ୍ଣୁ ଷଷ୍ଠୀ ପୁଣ୍ୟାହ ପୁଣ୍ୟାଜ୍ଞାପକମସ୍ତି ଜ୍ଞାପୟନ୍ତ ତା ଗୋ ବ୍ରାହ୍ମଣ ବିହୁଶୁଭಂ ଭବତୁ ରାଜ୍ୟ। ଧୂପଟାକୁ ତ ଦେଖିଥିଲୁ ଆଗର ହଁ ଦେ। ओम कश्यप भजोत्राय यशं जवदवनेत्राय यशं देवनाथाय यशं तदेवस्तुत्राय यशं दे चंदन दे। गंधद्वाराधारादिष्टं मृत्युमृत्युं गुरु इचुनी श्रीवासद्भाभूतासं त्वायिमं गन्धं आय फुल दे। ପୁଷ୍ପେ ପୁଷ୍ପେ ମହାପୁଷ୍ପେ ପୁଷ୍ପେ ଗୁଆ ତ ରହିଲାନି ତ ହାତ ନ ପାଉଛ ଘୁଞ୍ଚୁଛି। ହଁ ବିଷ୍ଣୁ ଷଷ୍ଠୀ ବନ୍ୟା ବନ୍ୟା ହାତ କେତେ ଆଗ ଜମା ଭାଗା ମାତୃଲୋକର ବଜା ବାବାଇ ମତ୍ର ଅଛ ଅକୁଧନି ଯେପରି ସ୍ୱାଗତಂ ସ୍ୱାଗତଂ ଗଜ ସ୍ୱାଗତଂ ମାତା ପ୍ରମାତା ବୃଦ୍ଧ ମାତା ମରଣ କାଳରେ ହିତେ ଜମଦାରୀ ହେମଣ୍ଡଳେ ସ୍ୱାଗତಂ ସ୍ୱାଗତଂ ଗଜ ସ୍ୱାଗତଂ ମାତୃଲୋକାୟ ଆସନେ ସଦା ମାତୃଲୋକାୟ ପାଦାସନେ ସଦା ହାଟି ହେଟି ହା ଦଲାର ଯୋଉ ଅଛି ହଁ ମାତୃଲୋକାୟ ଆସନେ ସଦା ମାତୃଲୋକାୟ ପାଦାସନ ସଦା ମାତୃଲୋକାୟ ପାଦ୍ୟಂ ସଦା ଅର୍ଘ୍ୟಂ ଦୁଃଖಂ ସଦା ପାଣି ଟିକେ ଅର୍ଘ୍ୟಂ ଦୁଃଖಂ ସଦା ଗନ୍ଧಂ ସଦା ଚନ୍ଦନ କେହି ଏଠି ଗନ୍ଧం ସଦା ଧୂପୟଂ ସଦା ଧୂପୟଂ ସଦା ଦୀପୟଂ ସଦା ଧୂପ ଦୀପ ମାଲନତେ ସର୍ବରୋଗାତେ ସହ ଚନ୍ଦନ ପୁଷ୍ପାଣି ସଦା। ଫୁଲରେ ଚନ୍ଦନ ବୋଲିକି ଦେଇଦେ, ଫୁଲରେ ଚନ୍ଦନ ବୋଲିକି ଦେଇଦେ। ସହ ଚନ୍ଦନ ସହ ଚନ୍ଦନ ପୁଷ୍ପାଣି ଅକୁଧନି ସौ ଯେପରି ସ୍ୱାଗତಂ ସ୍ୱାଗତଂ ବତ ସ୍ୱାଗତಂ ଅକୁଧନି ସौ ଯେପରି ସ୍ୱାଗତଂ ପୁଟେ ପୁଟେ ଓಂ ନମୋ ଭଗବତେ ବାସୁଦେବାୟ। ଚନ୍ଦନ ଦେବୀ ସାଧୁ ବିଷ୍ଣୁ ପରମ ପଦಂ ସଦା ପଶ୍ଚିମ ସୁରେନ୍ଦ୍ର ବିଷ୍ଣୁ ଷଷ୍ଠୀ କନ୍ୟା କନ୍ୟା ପରମାସ୍ତି ପୂଜା ଶୁଭం ଭବତୁ ରାଜ୍ୟ ପ୍ରଦାନାମେ ଶାନ୍ତି ଭବତୁ ନାଗତ ପୁତ୍ର ରେଡ଼ିଓଟା ବନ୍ଦ କର। କାହା ନା ବୁଢ଼ୀ ମା ମାନେ ଆମ ମା ତା ମା ତା ମା ତିନି ସିଆଡ଼ୁ ଆସିବା। ହଁ ତିନି ପୁରୁଷ ପରା। ସୁବାଣୀ। ସୁପାଣି ପ୍ରେତାୟ ମରଣ କାଳେ ଭିତ ଜମଦରେ ଗାବାଇ ନତ୍ରାଉତ ଦାଦିତ ପୂର୍ବଜାନା ଗ୍ରହଣಂ আগত ମା ଭାଗା ସୁବାଣୀ ପ୍ରେତାୟ ମା ବାଇ ମତ୍ରାଉତ କୁଧନି ସौ ଯେପରି ସ୍ୱାଗତಂ ସ୍ୱାଗତଂ ଭତ ସ୍ୱାଗତಂ ସୁବାଣୀ ପ୍ରେତାୟ ସ୍ନାନ ବର୍ଷ ପାଣି ସିନ୍ଦେ ସୁବାଣୀ ପ୍ରେତାୟ ସ୍ନାନ ବର୍ଷ ଗନ୍ଧୟ ନମଃ। ଫୁଲ ଗୋଟେ ଚନ୍ଦ୍ର ପକେଇଦେ। ଗନ୍ଧୟ ନମଃ ପୁଷ୍ପଂ ଭୌତ ଧୂପୟଂ ସହ ଦୀପୟଂ ସହ ଧୂପ ଦୀପ ମାଲାର୍ଥେ ସଦ୍ବାର ସହ ଚନ୍ଦନ ପୁଷ୍ପାଣି ଭୂତ ବିଷ୍ଣୁ ଷଷ୍ଠୀ କନ୍ୟା କନ୍ୟା ବିଦ୍ୟାପାୟಂ ଚୌତାಂ ବହୁ ବ୍ରାହ୍ମଣ ବେହୁ ଶୁଭం ଭବତୁ ରାଜ୍ୟାମ ନାମେ ଶାନ୍ତି ଭବତୁ ନାଗତ ଗୋତ୍ରାୟ ମାତା ପ୍ରମାତା ବୃଦ୍ଧ ମାତା। ଗୌରୀ। ଗୌରୀ ପ୍ରେତାୟ ମରଣ କାଳେ ବିହିତ ମାତାରେ ନାବାଗ୍ନି ହେମଣ୍ଡଳେ ସ୍ୱାଗତಂ ସ୍ୱାଗତଂ ଭଜ ସ୍ୱାଗତಂ ଗୌରୀ ପ୍ରେତାୟ ସ୍ନାନ ସଦା ଗୌରୀ ପ୍ରେତାୟ ଗନ୍ଧଂ ସଦା ଗୌରୀ ପ୍ରେତାୟ ଧୂପୟଂ ସଦା ଗୌରୀ ପ୍ରେତାୟ ଦୀପୟଂ ସଦା ଗୌରୀ ପ୍ରେତାୟ ଧୂପ ଦୀପ ବାଲାରେ ସର୍ବାର୍ପଣାର୍ଥେ ସହ ଚନ୍ଦନ ପୁଷ୍ପାଣି ସଦା। ବିଷ୍ଣୁ ଷଷ୍ଠୀ ଗୋଟା ହେବ ଏତ ଲାଷ୍ଟ ରହିଲା ସୁବାସିନୀ। ସୁବାସିନୀ ଦେଇବି ସେଟା ପୂଜା ହେଲା ସେଟା। ତାର ଦିଟା ହେଇଗଲା। ଦିଟା ତିନିଟା ହେଲା। ଫୁଲ ପକା ଏଟା ବାପା ପ୍ରମାତା ବୃଦ୍ଧ ତିନିଟା ବା କହିଲେ ବାପ ପଣବସା ବସେ। ବାର ହେଉଛି କିସ? ଗୌରୀ ସୁବାଣୀ ଜେମା, ଆମର ଜେମା କରିବ। ତିନି ପୁରୁଷ ଦେବା, ଆମେ ଦେବା ମା। हा माने। ନା। हा ମା ବଣ ମାନେ ତୋ ମା, ମୋ ମା ତ ସୁହାସିନୀ, ତୋ ବୁଢୀ ମା ତା ବୁଢୀ। ସେଠି ଆସିଲା ଯୋଉ ମଣ୍ଟୁଆ ମାନେ ମୋ ମାର ତା ମା ଦଉଥିଲା, ଆଉ ଯୋଉ ତା ଆଈ କଣ ହେଇଗଲାଣି। ସେମାନଙ୍କୁ ଦିଆହବ ଯୋଉ ସେ ମୂଳ ଗୌରୀ ସୁବାଣୀ ଜେମା, ଆମର ଜେମା କଟିଗଲା। ଗୌରୀ ସୁବାଣୀ ରହିବ, ସୁବାସିନୀ ଗୌରୀ ସୁବାଣୀ। ତିନିଟା ତ ତିନି ପୁରୁଷ। ସିଆଡ଼େ ଜେମା କଟିଗଲା। ତାହେଲେ ଆମ ଅନ୍ତେ ଆମର ଗୌରୀ ଜାମା। ତମ ଛୁଆମାନେ କରିବେ, ଗୌରୀ କଟିଯିବ। ଟିକେ। ନା, ଗୌରୀ ସୁବାଣୀ କଟିଯିବ। ଓಂ ଆବାହନ ସଂସ୍ଥାପନ ତନ୍ନିଧାନ ତନ୍ନିରୋଧନ ସକଳୀକରଣ ଭାଗବତ ଉପକରଣ। ଫୁଲ କିଛି କରୁ। ତାପରେ ଦବ ଶାନ୍ତି। ସେଠି ସୁବାସିନୀ। ଫୁଲ ଗୋଟେ ପାଣି ଦିଅ। ଓಂ ଆବାହନ ସଂସ୍ଥାପନ ତନ୍ନିଧାନ ତନ୍ନିରୋଧନ ସକଳୀକରଣ ଭାଗବତ ବଡ଼ ପଞ୍ଚାମୃତ ୟୁଜିଂ ସ୍ୱାହା। ଫୁଲଟାକି ପକା। ତମର ଗୋଟେ ବେଶୀ କଥା ଯାହା ଦେଖୁଛୁ ଗୋଟେ ଭିଡ଼ିଓ କରାହେଉଛି, ଗୋଟେ ଚୁପକିନା ବସିବ ନା। ସେ କଥା ହିଁ କହୁଛି। ବିଷ୍ଣୁ ମହାପ୍ରଭୁ ସ୍ମରଣ କରିକି ନା ଗୁଡ଼ା। ଯେନ ଖାଆନ୍ତି, ଯେନ ପିଅନ୍ତି, ଯେନ ଯାହା କରନ୍ତି, ସେନ ମହାପ୍ରଭୁ ସ୍ମରଣ କରି ଏଇଟା ବୋଲେ। ବିଷ୍ଣୁ ଷଷ୍ଠୀ ପୁଣ୍ୟାହ ପୁଣ୍ୟାହ୍ୟକମସ୍ତୁ ବିଦ୍ୟାବାଗିତତାं ବହୁବ୍ରାହ୍ମଣେଭ୍ୟः ଶୁଭं ଭବନ୍ତୁ ରାଜ୍ୟାଙ୍କ ଦନାମେ ଶାନ୍ତି ଭବତୁ। ନାଗତ ପୁତ୍ର ଚ ସୁଭାଷିନୀ ପ୍ରେତାୟ ମରଣକାଳ ବିହିତ ଯମଦ୍ୱାରେ ନାବନ୍ କ୍ଷୁଧା ପିତାର୍ଥେ ଏତାନି ପଞ୍ଚାମୃତ ନୈବେଦ୍ୟଂ ସ୍ୱାହା। ଏତିକି। ହଁ, ପ୍ରାଣାୟ ସ୍ୱାହା, ପ୍ରାଣାୟ ସ୍ୱାହା, ପାନାୟ ସ୍ୱାହା, ଦାନାୟ ସ୍ୱାହା, ଅମୃତ ପଣସ୍ତରୀ ସମୀ ସ୍ୱାହା। ଭୋଜନାର୍ଥୀ ଜଳଧାରା ଆଚମନୀୟଂ ସ୍ୱାହା। ପାଣି ପକେଇ ତଳେ। ହେଲା, ଇଏ ପାନ ଫାନ ଖାଆନ୍ତେ। ଦେଇଦେଇଛି ତାମ୍ବୁଳ ଦେଇଛି। ଦେଇଦେଇଛ? ହଁ। ହଁ, ଠିକ ଅଛି। ବୁଝ ତଳେ ଭାଇ। ଏଇ। ପଇସା ଅଛି। ପଇସା ନାହିଁ। ଫଟା ଫଟା। ଧର ଚାଉଳ। ସେ ଅଣ୍ଟା। ଥିଲା ନା ପକେଇ? ନା ନା, ସେ ଆଣୁଛି ଆଣୁଛି। ଆଣୁଛି। ମୋ ପାଖରେ ଅଛି। ନା, ଆଣୁଛି। ମୁଁ 6:30 ବେଳକୁ ଆଉ ରଖିବା ପାଇଁ ଫେରିଲା ପରେ ପଞ୍ଚୁଆ ରାଉତ। ନା, ମୁଁ ଚିନ୍ତା କରିନି, ମାନେ ଏତେ ଡେରି ତ ହବା କଥା ମୁଁ ନୁହେଁ। ସେଇଆଡ଼େ ପଳେଇ ଯାଇଥିଲି ନା। ଏ ଛୁଆ ପଳେଇ ଆସିଥିଲି, ବାହାର ଗେଟ୍ଟା ଖୋଲି ଦେଇକି ପଳେଇ ଯାଇଥିଲି, କବାଟଟା ଖୋଲି ଦେଇକି ଯାଇ ବେଶୀ ଦି ଚାରି ଜଣ ଖଣ୍ଡେ ଏକାଥରେ ଚାଲିଲେ। ସେ ମୋର ପୂଜା କଲା। ସେ କହିଲେ ଥିଲା, କହିଲେ ଆମେ ଇଏ ଖରାରେ ସେ ଆଉ ରହିବେ ନା ଆଉ ଯୋଉ ଇଏ ଆମେ ଖରା। କହିଲେ ସେଠି ପୂଜା ସାରିକି ଆସ, ତାଙ୍କର ଯାଉ। ସେଠି ଆଉ ଚାରି ଜଣ ଖଣ୍ଡେ କାଲି ଅଛନ୍ତି। ମହାଦେବ ମନ୍ଦିରରେ କେତେବେଳେ ପୂଜା କରିବ? କାଲି ମହାଦେବ ମା ମୋବାଇଲରେ 12ଟା ଭିତରେ ପୂଜା ହବ। ସେଟା ରାତି ପୂଜା, ଆମେ ସେଟା ରହିପାରୁନେ ବୋଲି ଖାଇଦେଉଛୁ। 12ଟା 12:30 ବେଳକୁ ହେଲା ନା? ନା, ସିଏ ଆସିବେ ଡେରି ହବ। କେତେ ଦିନେ ଦେଖ ନା ଠିକ। ହେ। ଚାରିଶହ ତ ପିମ୍ପୁଡ଼ି କାମୁଡ଼ା। ହଁ, ପଇସା ଥେ ରଖିଛ ନା? ହଁ, ରଖିଥାଅ, ରହୁଛି। ଥାଉ। ଘୋର ଭୁଜ୍ୟବ ନମଃ, ଘୋର ଭୁଜ୍ୟବ ନମଃ, ଘୋର ଭୁଜ୍ୟ ବ୍ରାହ୍ମଣେଭ୍ୟో ନମଃ, ଘୋର ଭୁଜ୍ୟବ ନାନାଗୋତ୍ରେଭ୍ୟో ନମଃ। ବିଷ୍ଣୁ ଷଷ୍ଠୀ ପୁଣ୍ୟାः ପୁଣ୍ୟାଜ୍ଞାପମସ୍ତୁ ଜ୍ଞାପାଇଁ ଗୁ ବ୍ରାହ୍ମଣେଭ୍ୟः ଶୁଭं ଭବନ୍ତୁ ରାଜ୍ୟं ଶାନ୍ତି ଭବତୁ। ନାଗତ ଗୋତ୍ରଜ ପୂର୍ଣ୍ଣଚନ୍ଦ୍ର ନାମ ଦେହତ ମାତା ମହି ପ୍ରମାତା ମହି ବୃଦ୍ଧ ମାତା ମହି ମରଣକାଳେ ବିହିତ ଜମଦାରି କ୍ଷୁଧା ପିତାର୍ଥେ ଏତାନି ଭୁଜ୍ୟାନି ଲକ୍ଷ୍ମୀ ଦେବତନି ମୁଚ୍ୟନ୍ତି। ଶୁଭं ଭବନ୍ତୁ, ଶୁଭାନି ଭବନ୍ତୁ, ସଦ୍ଭାର ଭୂତାଥ ଶୁଭं ଭବନ୍ତୁ, ଶୁଭାନି ଭବନ୍ତୁ, ସଦ୍ଭାରିଷ୍ଟ ତନ୍ନିରस्तु। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସन्तु ନିରାମୟା, ସର୍ବେ ଭଦ୍ରାणि ପଶ୍ୟन्तु, ମା କଶ୍ଚିत् ଦୁଃଖ ଭାଗ୍ ଯତ୍କୃतं ସ୍ୱସ୍ତିକୃତम् ଅସ୍ତୁ ଜୁହାର ହୁଅ, ଫୁଲ ଦିଅ ଗୋଟେ ଗୋଟେ, ଜୁହାର ହେଇକି ଚନ୍ଦନ ଫୁଲ ଦେଇକି ଜୁହାର ହେଇକି। ବନ୍ଦାପନା ତାଙ୍କର ସବୁ କରିବେ, ବନ୍ଦେଇବେ ବନ୍ଦେଇବେ। ହଁ। ସିଆଡ଼େ ତାଙ୍କର ସବୁ କର। ଏଇ। ସବୁ କାମ ସବୁ। ତୁ ଜୁହାର ହେଇକି ବାହାରିଲେ ସେ ତାପରେ ତାଙ୍କ କାମ। ଭଗବତେ ବାସୁଦେବାୟ ଫଟୋ କାଟିଦେ। ଓಂ ଭୌମିକ ପାଦାମ ଭୌମିକ ପରମ ବ୍ରହ୍ମ ମାତା ମହି ପ୍ରମାତା ମହି ମାତା ମହି ପରମେଶ୍ୱର। ତାଙ୍କ ଧନ୍ୟ। ଓಂ ଦେବଂ ଦଧି ପରଂ ବ୍ରହ୍ମଂ। ଚାଉଳ ଦେବ। କୁଶଳ ନା, କୁଶଳ ନା। ଦୀପଂ ଜ୍ୟୋତି ହରି ପାପଂ ପୂଜା ଦୀପଂ ନମାମି। ଏଇଠି ସେଇଠି ଠିଆ ହୁଅ, ତାପରେ ମୁଁ କରିବି। ଓಂ ଆଗେ ଚନ୍ଦନ ଫୁଲ ଟିକେ ଦିଅ। ଓಂ ଗଜ ଗଜ ତ୍ରୟୋଚଂ ଜମଦବନେ ତ୍ରୟୋଚଂ ଦେବାନା ତ୍ରୟୋଚଂ ତନିବାସ୍ତୁ ତ୍ରୟୋଚଂ ଧର୍ଦ୍ୱାରାଧାରାଧିଷ୍ଠାନ ଈଶ୍ୱରୀ ବା ତତ୍ତ୍ୱା ଭୂତାତಂ ତ୍ୱୟଂ ଅୟଂ ଦିଲಂ ଶ୍ରେଷ୍ଠ ପତ୍ନା ରାତ୍ରି କୀର୍ତ୍ତନ ବାର ଲୋକମୈତାନ ଲୋକମୈତାନ ଗଜ ଗଜ ତ୍ରୟୋଚଂ ଜମଦବନେ ତ୍ରୟୋଚଂ ଦେବାନା ତ୍ରୟୋଚଂ ତନେବସ୍ତୁ ତ୍ରୟୋଚଂ ନମো ନାରାୟଣାୟ ଭାବେ। କର୍ପୂରଗରୁं କରୁଣାବତାରं ସଂସାରସାରं ସଦା ଅରବିନ୍ଦେ ମମ ଭବାନୀ ସହିतं ନମାମି। ଶୋଭାଦିବ୍ରତାୟ ଦୀପୟं ସମର୍ପୟାମି। ଓಂ କରୁଣା ବରବର ପରିବଳହାରं ଘନପଟଳାଭं ସୁଧୀରಂ ଜୟ ଦେବं ଜୟ ଦେବं ଜୟ ଦେବं ଜୟ ଦେବं। ଚନ୍ଦनं ଚର୍ଚ୍ଚିତବାସनं ପୁଣ୍ୟं ପାପନାଶनं ଆପାଦं ହୃତ ନିତ୍ୟं ଲକ୍ଷ୍ମୀବସति ସର୍ବଦା। ଓಂ ଗଜ ଗଜ ଜୟ। ତୁ ବନ୍ଦେଇବୁ କି? ହଁ, ବୋଲିଲେ ଆଉ। ଓಂ ଗଜ ଗଜ ତ୍ରୟୋଚଂ ଜଗଦଗରେ ତ୍ରୟୋଚଂ ଦେବନାତ୍ରୟୋଚଂ ଚନ୍ଦନାଚ ମହାପୁଣ୍ୟं ପବିତ୍ର ପାପନାଶनं ଆପାଦ ଭରିତ ନିତ୍ୟं ଲକ୍ଷ୍ମୀ ବସତି ସର୍ବଦା। ଓಂ ନମୋ ଫୁଲୌତି ପଲ୍ଲବୀ। ଓಂ ନମୋ ଭଗବତେ ବାସୁଦେବାୟ। ଦେବୀରବିଷ୍ଟୟୋ ଭବନ୍ତୁ ବିତଂ ସଞ୍ଜନ ବିତ୍ରବନ୍ଦର ଶ୍ରୀସତଲକ୍ଷ୍ମୀ ଭରତ୍ରୀନ କୀର୍ତ୍ତନ କରଜ ଲୋକମୈଦାନ ସର୍ବଲୋକମୈଦାନ। ଦୀପାର୍ଚିକାତ୍ମନ୍ୟं ସ୍ୱାହା, ଧୂପାର୍ଚିକାତ୍ମନ୍ୟं ସ୍ୱାହା। ଧୂପଦୀପକରଣତେ ସର୍ବାଗଣାତେ ସହଚନ୍ଦନ ପୁଷ୍ପାଣି ଭୋଜ। ମନ୍ତ୍ରହୀନ କ୍ରିୟାହୀନ ଭକ୍ତିହୀନାଥं ଶ୍ରେୟଚରି ଯତ୍ପୂତବାଦେवं ଗरीबं ସଦାଜବେ। ଚନ୍ଦନଚ ମହାପୁଣ୍ୟं ପବିତ୍ର ପାପନାଶनं ଆପାଦं ହରିତନିତ୍ୟं ଲକ୍ଷ୍ମୀବସति ସର୍ବଦା। ଓಂ ନମో ଭଗବତେ। ଓಂ ନମୋ ଭଗବତେ ବାସୁଦେବାୟ। ଦେବୀରବିଷ୍ଟୟ ଗନ୍ଧଦ୍ୱାରାଧାରାଧିଷ୍ଠ ଭାଭୂତାଚं ସ୍ୱୟଂ ଅୟଂ ଶ୍ରୀ ସଚଲପୀଠପଦ୍ମାଭରାତ୍ରିନଗେନ୍ଦ୍ରାଣୀ। ଓಂ ନମୋ ଭଗବତେ ବାସୁଦେବାୟ। ସନକଦେବୀରଭୀଷ୍ଟयो ଆପ ଭବନ୍ତୁ ବିତୟ ସୁନ୍ଦର ବିକ୍ରମଣं ବ୍ରହ୍ମଣि ଦୀପାୟ ଗୋବ୍ରାହ୍ମଣि ହିତାୟ च ଜଗଦୀଶାୟ କୃଷ୍ଣାୟ ଗୋବିନ୍ଦାୟ ନମୋ ନମଃ। ପଶବଶତ୍ରାୟୋଚं ଜଗଦାନତ୍ରयोचं ଦେବନାତ୍ରयोचं त्वमेवस्तु त्रायोचं नमो भगवते वासुदेवाय। भूमिष्ठपादं भूमिष्ठपरं ब्रह्मम् अपराध के संवर में सुरुमुनाम माता प्रमाता वृद्ध माता मरणकाल भीते समदाय नारायणी पुत्रावतो नदी चतुर्भुजनाग्रहण। ହଁ, ଅଛନ୍ତି। ଓಂ କଶ୍ୟପତ୍ରାୟୋଚಂ ଜଗଦାନତ୍ରାୟୋଚଂ ଦେବନାତ୍ରାୟୋଚଂ ତନେମସ୍ତୁ ତ୍ରାୟୋଚଂ ଧଦ୍ୱାରାଧରାଧିଷ୍ଠं ମୃତ୍ୟୁବୃଷ୍ଟିं ଗୁରି ହାତରୁ ଫୁଲ ଗୋଟା ଚନ୍ଦନ ଲଗେଇକି ମାଙ୍କୁ ଦେ। ଓಂ ଗନ୍ଧଦ୍ୱାରା ମାଙ୍କୁ ଆଗକୁ ନେଇକି ଦେ। ମାତା ପ୍ରମାତା ବୃଦ୍ଧ ମାତା ତଦ୍ଭୀଷଣ ପରମ ପଦം ସଦା। ଅଜା, ଏ ଯୋଉ ଚାଉଳ ପକେଇବା, ଯିଏ ଶ୍ରାଦ୍ଧ କରିବ ସେ ଦକ୍ଷିଣ ମୁହଁ କରିବ ନା ପୂର୍ବ ମୁହଁ କରିବ ସେ? ଦକ୍ଷିଣକୁ। କର୍ମୀ ସିଏ ହେଲା ଦକ୍ଷିଣ, ଆଉ ସବୁ ପୂର୍ବ। ମୁଁ ଚାଲ, ବସ। ଫୁଲ, ତୁ ତ ଫୁଲ ଦେଇନି ଛୁଆ। ହଁ, ଦେଇଛୁ ବା। ନା, ଇଏ ଦେଇନି। ହଁ, ଇଏ ତୁ ଦେଇଛୁ ନା? ଇଏ ଦେଲା। ହଁ, ଇଏ କାମ ଦେଲା। ଇଏ ଦେଇନି। ସିଏ ଦେଇନି ଆଉ ସେ ଦେଇନି ତ କାହିଁ ଜଣା ପଡୁନି। ସେ ଚନ୍ଦନ ନାହିଁ ବୋଲି ଚନ୍ଦନଟା ଶୁଖିଗଲାଣି ତ। ଶୁଖିଗଲା ପରା। ପାଣି ଦେଲେ ଶୁଖିଗଲାଣି। ଦେଖା। ଦେଖା ଚନ୍ଦନାସ ମହାପୁଣ୍ୟଂ ପବିତ୍ର ପାପନାଶନଂ ଆପାଦଂ। ତଥାପି ଲାଗିଲାନି। ହଁ, ଟିକେ ନାଗିଛି। ଯୋଉଟା ଯୋଉଟା ଟିକେ ଟିକେ ପାଣି ସେଠି ପଡ଼ିଯିବ ଚନ୍ଦନ। ସେଉଠୁ ମଝିରେ ନୁହେଁ ନା? ଚାଉଳ କାଇଁ? ସରିଗଲା। ବେ ଚାଉଳ ଇଏଟା ଏଇ। ଅଛି ଅଛି। ଆଗ ଗୋଟେ କ୍ୟାମେରା କେମିତି କରିବୁ ଯେ? ଏପଟେ ପଛପଟେ। ସରି, ଉଠାଇଛି। ଏଇ ଦେଖନ୍ତୁ, ଅନା ଅନା ଅନା। ଅରେ, ତମେ ଏଠି ଆସ, ଚାଉଳ ପକେଇ ସାର, ତାପରେ ଯାହା କଥା। ସେଠି ବୋଧେ। ହଁ, ସେ ଘରକୁ ତମେ ହଁ, ଏଇଠିକି ଆସ। ହଁ, ଏଇଠିକି ଆସ, ଏଇଠିକି ଆସ। ନା ନା, ଖରାରେ ବସ। କାଇଁ ଖରାରେ ବସି? ଖରାରେ ବସିବା। ଖରାରେ ଘାଟି ସନ୍ତୁଳିଲିଣି। ସମସ୍ତେ ଏକା ସାଙ୍ଗରେ ବସିବ ନା? ହେଁ, ରୁହ ରୁହ, ନନା ଷ୍ଟାର୍ଟ କରିବନି, ଟିକେ ରୁହ। ତମେ ପୂର୍ବକୁ ମୁହଁ କରି ବସ। ଗୋବିନ୍ଦାୟ ନମୋ ନମଃ। ଭୂମି। सर्वे सन्तो निरामया सति भद्राणि। सरतो लोकमैधर्मैजानं सन्तो लोकमैजानं मित्रमातृकाम भगवतरस्तु भवन्तु तद्वारिष्टं भवन्तु निरामया सर्वी भद्राणि पश्यन्तु। हरि ओम भगवते वासुदेवाय। নমস্কার করো। পুড়ি হলে বেশি পুরো গলে। ବ୍ୟବସ୍ଥା କରିଦିଅ। ତୁଳସୀର ପାଣି ଦେ। ହଁ, ତୁଳସୀର ପାଣି ଦେ। ଘାଟିରେ ପକା। ଠାକୁର ବାରିଆଡ଼େ ଦେ। ଠାକୁର ପୂଜା କରିବେ ନାହିଁ। ଖା, ଠାକୁର ପୂଜା କର ନହେଲେ ନା, ଠାକୁର ପୂଜା କର। ପୂଜା କର। ଜୟ ଶ୍ରୀରାମ। ଗୋଟେକି ରଖିଦିଅ। ହଉ। ଦହି। ନା, ଦହି ଫହି ଲୋକ ଖାଲି ଦହି ଟିକେ। ନା। ଖାଲି ଚା। ଖାଲି ଚା ଟିକେ।